ଏଟିଏମ୍ କାର୍ଡରୁ ତ ତମେ ବହୁତ ଥର ପଇସା ୱିଡ୍ର କରିଥିବ, ବାକି ବିନା ଏଟିଏମ୍ କାର୍ଡରେ କେବେ ପଇସା ୱିଡ୍ର କରିଛ? ଆସ, ମୁଇଁ ବତଉଛେ କେନ୍ତା କରି ବିନା ଏଟିଏମ୍ କାର୍ଡରେ ପଇସା ୱିଡ୍ର କରବ। ତ ପହଲା ନିଜର ପାଖର ଯେକୌଣସି ଏସବିଆଇ ଏଟିଏମ୍ ନକେ ପଲେଇ ଆସବ। ଇନ ଦେଖ, ଏସବିଆଇ ଏଟିଏମ୍ ସ୍କ୍ରିନ୍‌ର ଲେଫ୍ଟ ସାଇଡ୍‌ରେ ୟୁପିଆଇ କ୍ୟୁଆର୍ କ୍ୟାଶ୍ ଲେଖା ହେଇଛେ, ସେ ଉପରେ କ୍ଲିକ୍ କରବ। ଆଉ ଇନ ଆମାଉଣ୍ଟ ଏଣ୍ଟର କରିନେବ, କେତେ ୱିଡ୍ର କରବାର ଅଛେ। ତାରପରେ କଣ୍ଟିନ୍ୟୁ ଉପରେ କ୍ଲିକ୍ କରବ। ତାରପରେ ଇନ ଗୋଟେ କ୍ୟୁଆର୍‌ଟେ ଓପେନ୍ ହେଇଯିବା। ତ ଇ କ୍ୟୁଆର୍‌କେ ସ୍କାନ୍ କରିକିନା ଯେକୌଣସି ୟୁପିଆଇ ଆପ୍‌ରୁ ପେମେଣ୍ଟ କରିନେବ। ଆମକୁ 500ଟେ ୱିଡ୍ର କରବାର ଅଛେ, ତ ଆମେ 500 ଇନ ପେମେଣ୍ଟ କରିଦେମା। ପେମେଣ୍ଟ ସକ୍ସେସଫୁଲ୍ ହେଲା ପରେ ଏନ୍ତା କିଛି ସ୍କ୍ରିନ୍‌ରେ ଶୋ ହେଇଯିବା। ତାରପରେ କଣ୍ଟିନ୍ୟୁ ଉପରେ କ୍ଲିକ୍ କରବ। ତାପରେ କିଛି ସେକେଣ୍ଡ ୱେଟ୍ କଲା ପରେ ପଇସା ୱିଡ୍ର ହେଇଯିବା। ଯଦି ଇନଫରମେସନ୍ ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କର ଆଉ ନିଜର ସାଙ୍ଗମାନକୁ ବି ଇ ଭିଡିଓଟା ସେୟାର କରିଦିଅ। ଆଉ ଆଗକେ ଏନ୍ତା ହିଁ ନୂଆ ନୂଆ ଭିଡିଓ ଦେଖବାକେ ଟେକ୍ ମ୍ୟାଜିକ୍‌କେ ଏବେ ହିଁ ଫଲୋ କରିନିଅ।